ଯେ ଇଟା ତ୍ରେତୟା ଯୁଗର କଥା, ସେତେବେଲେ ମୁଇଁ ରାମ ଅବତାର ହେଇଥିଲି। ଆର୍ ସେତେବେଲର କଥାଟି ଇଟା କହୁଛେ। ଆହା, ଏକ ଦିନେ ପାର୍ବତୀ ଯେ ପୁଛିଲେ ଶିବଙ୍କୁ, ଏକ ଦିନେ ପାର୍ବତୀ ଯେ ପୁଛିଲେ ଶିବଙ୍କୁ, ପ୍ରଭାତରୁ ଉଠିଣ ଯେ ସ୍ମରୁଛ କାହାକୁ? ତୁମଠାନୁ ବଡ଼ ଦେବ କିଏ ସେ ଅଛଇ? କାହାକୁ ମୁଣ୍ଡିଆ ମାର ଆହେ ପ୍ରାଣ ସାଇଁ? ଦିନେକର ଘଟଣା ହେଲା, ପାର୍ବତୀ ବୋଇଲେ ମହାଦେବ ବାବାକେ, ହଁ। ହେ ପ୍ରଭୁ ନୀଳକଣ୍ଠେଶ୍ୱର ଯୋଗାରୂଢ଼ ପୁରୁଷ ଦେବ ଦେବ ମହାଦେବ, ହଏ। ତୁମର ନାଁ ସବୁ ଦେବତାନୁ ତୁମେ ବଡ଼ ବୋଲିକରି ତୁମର ନାଁ ହେଲା ମହାଦେବ। ସବୁ ଦେବତାନୁ ତ ତୁମେ ବଡ଼। ତୁମର ଠାନୁ ଆର୍ କିଏ ବଡ଼ ଅଛେ ଯେ କାହାକେ ତୁମେ ଇଟା ଆସିକରି ମୁଡ଼ିଆ ମାରୁଛ ପ୍ରଭୁ ବୋଇଲେ। ହଁ। ରାତ ଦିନ ସବୁବେଲେ ଆସୁଛ। ଆର୍ କାହାକେ ତୁମେ ସ୍ମରଣା କରୁଛ ବୋଇଲେ। ମହାଦେବ ବାବା ବୋଇଲେ, କାଁ ବୋଇଲେ? ପାର୍ବତୀ ବୋଇଲେ, ଆହା, ସଂସାରର ହର୍ତ୍ତା କର୍ତ୍ତା ଅଟେ ନାରାୟଣ। ଆଗୋ ସଂସାରର ହର୍ତ୍ତା କର୍ତ୍ତା ଅଟେ ନାରାୟଣ। ତାହାକୁ ପାର୍ବତୀ ଏବେ କରୁଅଛି ଧ୍ୟାନ। ପାର୍ବତୀ ବୋଇଲେ, ମୋର୍ ଡମ୍ବରୁ ଯେତେବେଲେ ବାଜୁଥିସି, କେନ୍ତା ବାଜୁଥିସି? ତାମ୍ବଡ଼ ତାମ୍ବଡ଼ ବାଜୁଥିସି। ହେଟା କାଏଁଥିର୍ ଲାଗି? ତାମ୍ବଡ଼ ତାମ୍ବଡ଼। ମୋର୍ ଠାରୁ ଆଉ ଜଣେ ବଡ଼ ଅଛନ୍ ପାର୍ବତୀ ବୋଇଲେ। କିଏ ଅଛନ୍? ନାଇଁ, ସଂସାରର ହର୍ତ୍ତା କର୍ତ୍ତା ହେଲେ ଗୋଲୋକ ବିଷ୍ଣୁ ନାରାୟଣ, ସେହି ପ୍ରଭୁ ନାରାୟଣ, ସେମାନେ ହଉଛନ୍ ଜଗତର କର୍ତ୍ତା, ସେମାନେ ହଉଛନ୍ ବଡ଼। ସେଇ ଭଗବାନକେ ମୁଇଁ ସବୁବେଲେ ପ୍ରାର୍ଥନା କରୁଛେଁ, ସେ ଭଗବାନକେ ସବୁବେଲେ ମୁଇଁ ମୁଡ଼ିଆ ମାରୁଛେଁ ବୋଇଲେ। ଆର୍ ମହାଦେବ ବାବା ଯେତେବେଲେ ପାର୍ବତୀକେ କହୁଛନ୍, ବା ତୁମେ ତ ମହାଦେବ ବୋଲିକରି ତୁମର ନାଁ ଅଛେ, ତୁମେ ତ ଜଗତରେ ବଡ଼, ପ୍ରକୃତରେ ତୁମର ଭଗବାନ ଯଦି ବଡ଼, ବୋଇଲେ ତାକର ମେହେଜିକେ ଚୁରେଇ ନେଇ ଗଲା ଜଣେ, ଭଗବାନ ହେଇକରି କେନ୍ତା କରି ନି ଜାନଲେ ବୋଇଲେ। ପାର୍ବତୀ ବୋଇଲେ, ମୋର୍ ପ୍ରଭୁ ସବୁ ଜାଣୁଥିଲେ, ସୀତା ହରଣ ରାବଣ ମରଣ। ହେଁ? ଯଦି ସୀତାକୁ ରାବଣ ଯେତେବେଲେ ଚୁରେଇ ନେଲା, ହେଟା ମୁଇଁ ଜାଣୁଥିଲି। ଯଦି ହରଣ କରି ନେଇ ନେଇଥିତା, ରାବଣକେ ମାରବାର୍ ଲାଗି ସଂସାରରେ କିହେ ଜନ୍ମ ନେଇ ହେଇଥି। ହେଁ? ମୁଇଁ ଜାଣି ଶୁଣି ସବୁ ହେଟା ଅଭିନୟ କରୁଥିଲି, ଜାଣୁଥିଲି ସବୁ। ମୋର୍ ପ୍ରଭୁ ହଉଛନ୍ ସେଇ ପ୍ରଭୁ ଗୋଲୋକ ବିହାରୀ ବୋଇଲେ। ଯେ ପାର୍ବତୀ ବୋଇଲେ, ପ୍ରଭୁ ବୋଇଲେ, ତୁମର ଠାନୁ ଭଗବାନ ଯଦି ବଡ଼େ, ବୋଇଲେ ସେ ଭଗବାନକେ ମତେ ଟିକେ ଦେଖେଇ ଦିଅ, ମୁଇଁ ବି ନମସ୍କାର କରମି ବୋଇଲେ। ଯେ ମହାଦେବ ବାବା କାଁ ବୋଇଲେ, ଆଗୋ ପ୍ରଭୁଙ୍କୁ ମୋହର ଏବେ ଗୋ ପଡ଼ିଛି ବିପତ୍ତି। ପଞ୍ଚବଟୀ ବନରେ ଯେ କାନ୍ଦି ବୁଲୁଛନ୍ତି, ଆହା ପଞ୍ଚବଟୀ ବନରେ ଯେ କାନ୍ଦି ବୁଲୁଛନ୍ତି। ପାର୍ବତୀ ବୋଇଲେ, ମୋର୍ ପ୍ରଭୁକେ ବଡ଼ ବିପଦଟେ ପଡ଼ିଛେ ବୋଇଲେ। ବୁଆ, କାଁ ବିପଦ ପଡ଼ଲା? ଭଗବାନ ହେଇକରି ତାକୁ କାଁ ବିପଦଟେ ପଡ଼ଲା ବୋଇଲେ। ତୁମେ ନାଇଁ ଜାଣ ପାର୍ବତୀ, ମୁଇଁ କହୁଛେଁ ଶୁଣ ବୋଇଲେ। ହଏ, ମୁଇଁ ତ ପାର୍ବତୀ। ହଁ। ହେଲେ ଦଉଛେ ଗୋ। ନାଇଁ ହେଲେ ଲୋକ୍ କେନ୍ତା କରି ଜାନବେ? ହଁ, କହ, କହ। ଆଗୋ ସୀତା ହରି ନେଇଅଛି ଗୋ ଦୁଷ୍ଟ ଲଙ୍କପତି। ସୀତା ହରି ନେଇଅଛି ଗୋ ଦୁଷ୍ଟ ଲଙ୍କପତି। ଆହା ପଞ୍ଚବଟୀ ବନରେ ଯେ ସୀତା ଖୋଜୁଛନ୍ତି। ମୋର୍ ମାତା ସୀତାକେ ରାବଣ ଚୁରେଇ ନେଇଗଲା, ସେ ପଞ୍ଚବଟୀ ବନରେ ରାମ ଲକ୍ଷ୍ମଣ ଦେହେ କାନ୍ଦି କାନ୍ଦି ବୁଲୁଛନ୍ ବୋଇଲେ। ହଏ। ଯେ ପାର୍ବତୀ ବୋଇଲେ, ପ୍ରକୃତରେ ତୁମର ଭଗବାନ ଯଦି ଅଛନ୍, ଆର୍ ତାକର ମାଇଝିକେ ତ ଜଣେ ଚୁରେଇ ନେଇଯାଇଛେ। ହଏ। ହଁ। ତ ଯେତେବେଲେ ଚୁରେଇ ନେଇଯାଇଛେ, ଠିକ୍ ଅଛେ, ସବୁ ତ ଅନ୍ତର୍ଯ୍ୟାମୀ ଠାକୁର ଅନ୍ତର କଥା ଜାଣୁଛନ୍, ଜାଣି ଶୁଣି ଯଦି ଅଭିନୟ କରୁଛନ୍, ବଏଲେ ମୁଇଁ ବି ଗୁଟେ ପରୀକ୍ଷା କରମି ବୋଇଲି। କାଁ ପରୀକ୍ଷା କଲେ? ହେଁ? ଯେ ତାପରେ ପାର୍ବତୀ କାଣା କହିଲେ ଜାନଛ? କାଁ ବୋଇଲେ ଗୋ? ପାର୍ବତୀ ବୋଇଲେ ମହାଦେବ ବାବାକେ, ତୁମର ଭଗବାନକେ ଆଜି ମୁଇଁ ଗୁଟେ ପରୀକ୍ଷା କରମି ବୋଇଲି। ଆର ରାମ ଭଗବାନକେ ଗୁଟେ ପରୀକ୍ଷା କରମି। ସେନୁ କାଣା ହେଇଛେ? କାଁ ହେଇଛେ? ଆଗୋ ସୀତା ରୂପ ଧରିଲେ ଯେ ସେ ମାତା ପାର୍ବତୀ, ଲତା ଉହାଡ଼ରେ ଯାଇ ତହିଁ ଲୁଚିଛନ୍ତି, ଲତା ଉହାଡ଼ରେ ଯାଇ ମାତା ଲୁଚିଛନ୍ତି। ଯେ ପାର୍ବତୀ ଗୁଟେ ଲତା ଉହାଡ଼ରେ ଯାଇକରି ଲୁକିଲେ, ହଁ। ଲୁଚି ଦେଇଛନ୍। ହଏ। ଆର୍ ଇ ସମୟକେ ଯେତେବେଲେ ରାମ ଲକ୍ଷ୍ମଣ ଆସୁଛନ୍, ହଏ ଗୋ। ସୀତାକେ ନୁରି ନୁରି ଆସୁଛନ୍, ଇ ସମୟକେ ପାର୍ବତୀ କାଣା କଲେ? ହଁ। ନିଜେ ସୀତାଙ୍କର ରୂପ ଧରଲେ। ନିଜେ ସୀତାଙ୍କର ରୂପ ଧରିକରି ରାମ ମହାପ୍ରଭୁଙ୍କର ଆଗେ ଦେଖା ଦେଲେ। କେନ୍ତା କଲେ ହେତକ? ଦେଖା ଦେଲେ ଯେତେବେଲେ ଭଗବାନ ଜାନି ପାରିଲେ। କିମ୍ପାଇ ପାର୍ବତୀ ତୁମେ ଗୋ ଏଡ଼େ କର୍ମ କଲ, ସୀତା ରୂପ ହୋଇନ ଯେ ମତେ ଦେଖା ଦେଲ, ସୀତା ରୂପ ହୋଇନ ଯେ ମତେ ଦେଖା ଦେଲ। ମୋର୍ ସୀତାକେ ତ ରାବଣ ଚୁରେଇ ନେଇଛେ। ହଁ। ଆର୍ ତୁମେ ତ ପାର୍ବତୀ ଏ, ହଏ। ତୁମେ ସୀତା ରୂପ ଧରିକରି ମୋର୍ ଠାନକେ ତୁମେ ଦେଖେଇ ହେଇଛ। ପ୍ରକୃତରେ ଜାନି ପାରିଲେ ରାମ ମହାପ୍ରଭୁ ଯେ, ହଁ। ପାର୍ବତୀ ଏ। ତ ପାର୍ବତୀ ଲାଜେ ହେଇଗଲେ, ଲାଜେ ହେଇଗଲେ ଆର୍ କାଁ କରବେ, ମୁଡ୍ ଗାଜିକରି ପଲେଇ ଆଇଲେ। ହଏ ଗୋ। ହେଁ? ଆହା କୈଳାସପୁରରେ ଯାଇ ପ୍ରବେଶ ହୋଇଲେ, କୈଳାସପୁରରେ ଯାଇ ପ୍ରବେଶ ହୋଇଲେ। କୈଳାସପୁରକେ ଯେତେବେଲେ ପଲେଇ ଗଲେ, ହଁ। ମହାଦେବ ବାବା ହେନେ କାଁ ବୋଇଲେ ପାର୍ବତୀକେ ଜାଣୁଛ? ଆଗୋ ସୀତା ରୂପ ଧରିଣ ଯେ ତୁମେ ରାମେ ଦେଖା ଦେଲ, ଆଜିଠାରୁ ତୁମେ ସତୀ ଗୋ ମୋର ମାତା ହୋଇଲ, ଆଜିଠାରୁ ତୁମେ ସତୀ ଗୋ ମୋ ମାତା ହୋଇଲ। ଜଗତର କର୍ତ୍ତା ହେଲେ ମୋର୍ ପ୍ରଭୁ ବିଷ୍ଣୁ, ସେ ହଉଛନ୍ ମୋର୍ ଜଗତର ପିତା, ସେମାନେ ହଉଛନ୍ ମୋର୍ ବାପା ଏ। ଆର୍ ସୀତା ରୂପ ଧରିକରି ତୁମେ ଯେତେବେଲେ ମୋର୍ ଭଗବାନଙ୍କର ପାଖେ ଦେଖା ଦେଇଛ, ଆଜ୍ ଠାନୁ ତୁମେ ମୋର୍ ମା ହେଲ ବୋଇଲେ। ଆର୍ ମହାଦେବ ବାବା କହିଲେ, ଆଜିଠାରୁ ମନ୍ଦିରରେ ତୁମର ସ୍ଥାନ ନାହିଁ। ଆଗୋ ଆଜିଠାରୁ ମନ୍ଦିରରେ ତୁମ ସ୍ଥାନ ନାହିଁ। ତୁମେ ଏଇଟା ଭୁଲ କାମ କରିଛ ପାର୍ବତୀ। ହଁ। ତୁମେ ଆଜିଠାରୁ ମୋର୍ ମନ୍ଦିରକେ ଢୁକବାରଟା ନିଷେଧ। ହଏ। ତୁମେ ଆଜଠାନୁ ମୋର୍ ମନ୍ଦିରରୁ ବାହାରେ ରହ। ହଁ। ତେଣୁକରି ମନ୍ଦିର ଉତ୍ତର ପାର୍ଶ୍ୱରେ ପାର୍ବତୀ ଉଗ୍ର ରୂପରେ ଅଛନ୍। ହେଲା। ହେଲା ଗୋ। ହଇ। ଆରେ ଉଡ଼ି ଗଲା ଭରସା ମୋର୍, ଭାଙ୍ଗି ଗଲା ଆଶା। ଉଡ଼ି ଗଲା ଉଡ଼ା ଚଢ଼େଇ, ଛାଡ଼ି ଦେଇ ବସା। ଆହାରେ ଆହାରେ ଧୋକାବାଲି, ପହଲା ଜାଣିଛୁ ଭୁଲି। ଆହାରେ ଆହାରେ ଧୋକାବାଲି, ପହଲା ଯେ ଗଲୁ ନ ଭୁଲି। ଆହାରେ ଆହାରେ ଧୋକାବାଲି, ପହଲା ଯେ ଗଲୁ ନ ଭୁଲି। ଆହାରେ ଆହାରେ ଧୋକାବାଲି, ପହଲା ଯେ ଗଲୁ ନ ଭୁଲି। ଆହାରେ ଆହାରେ। ରେ ଧୋକାବାଲି, କାଁ ହେଲା ଯେ ଗଲୁ ନ ଭୁଲି। ତତେ କାଣା କହିଛେ ରେ ନନି, କାଣା କରିଛେ, ତତେ କାଣା କହିଛେ ରେ ନନି, କାଣା କରିଛେ, ଅଚାନକ ତୁ ଗଲୁ ବଦଲି। ଆହାରେ ଆହାରେ ଧୋକାବାଲି, କାଁ ହେଲା ଯେ ଗଲୁ ନ ଭୁଲି। ଆହାରେ ଆହାରେ ଧୋକାବାଲି, କାଁ ହେଲା ଯେ ଗଲୁ ନ ଭୁଲି। ତୁମର ଲାଗି ପେନ୍ ଆନିଦେଲି ଯେ ମୋର୍ ତଣ୍ଟି ବି ଶୁଖିଗଲାନ, ତୁମରଟାକେ ଦେଖିକରି। ଆରେ ଭାବିଥିଲି ଲୋ ରୂପାନୀ ଆଲି, ହେବୁ ବୋଲି ଲୋ ସାଙ୍ଗର ଝୁଲି। ଭାବିଥିଲି ଲୋ ରୂପାନୀ ଆଲି, ହେବୁ ବୋଲି ଲୋ ସାଙ୍ଗର ଝୁଲି। ପହେଲା ତତେ ଗଲି ପରତେ, ଭାବୁଥିବୁ ଗୋ ତୁଇ ଭୁଲି। ତୁଇ ତ ଥିଲୁ ମନ ଝରନା, ଝରେଇ ଦେଲୁ ରେ ନବୀନା। ଦେଇ ତ ଥିଲୁ ମନ ଗହନା, ଉଡ଼େଇ ନେଲୁ ରେ ନବୀନା। ମତେ ଏକଲା କରି ରେ ନନି ଯାଉଛୁ ଚାଲି, ମତେ ଏକଲା କରି ରେ ନନି ଯାଉଛୁ ଚାଲି, ତତେ ଆରୁ କିଏ ଦେଲା ଚାହାଲି? ଆହାରେ ଆହାରେ ଧୋକାବାଲି, କାଁ ହେଲା ଯେ ଗଲୁ ନ ଭୁଲି। ଆହାରେ ଆହାରେ ଧୋକାବାଲି, କାଁ ହେଲା ଯେ ଗଲୁ ନ ଭୁଲି। ଆହାରେ ଆହାରେ ଧୋକାବାଲି, କାଁ ହେଲା ଯେ ଗଲୁ ନ ଭୁଲି। ଆହାରେ ଆହାରେ ଧୋକାବାଲି, କାଁ ହେଲା ଯେ ଗଲୁ ନ ଭୁଲି। ଇ କାଁ ହଉଛେ ଗୋ ମା? ନି ତ କାଁ ବୋଲମି ଯେ? ଘରର୍ ଲୋକ୍ ରେ। ସଖା, ଆମର୍ ରାଜ ଧରୁଆ କଳାର ସମ୍ମାନ ରଖି ଦୁଇ ଜଣ ମା କିଛି ଟଙ୍କା ପ୍ରଦାନ କରିଛନ୍। ଆଉ ତାଙ୍କର୍ ଲାଗି ଭଗବାନଙ୍କର ପାଖେ ଟିକେ ଅର୍ପଣ କର୍ମା। ବସତୁ ତବ ନିବାସେ ନିଶ୍ଚଳା ସିନ୍ଧୁ ପୁତ୍ରୀ, ପ୍ରବସନ୍ତୁ ଭୁଜଦଣ୍ଡେ ମା ଚଣ୍ଡିକା ବୈଜୟନ୍ତୀ, ମୁଖ ସରସିଜ ମଧ୍ୟେ ଭାରତୀ ଭବାନୀ ଯୁକ୍ତା, ନ ଚଳ ଯତ ପାଦ ପଦ୍ମରେ ମୁରାରୀ। ବସତୁ ତବ ନିବାସେ ନିଶ୍ଚଳା ସିନ୍ଧୁ ପୁତ୍ରୀ, ପ୍ରବସନ୍ତୁ ଭୁଜଦଣ୍ଡେ ମା ଚଣ୍ଡିକା ବୈଜୟନ୍ତୀ। ହଁ। ବସତୁ ଅର୍ଥାତ୍ କି ବସିଥାନ୍ତୁ। ହଏ। ନିଶ୍ଚଳା ହେଲେ କି ସମୁଦ୍ର। ହଁ। ସମୁଦ୍ରର ସୁତା ହେଲେ ମା ମହାଲକ୍ଷ୍ମୀ। ହଏ ଗୋ। ସେହି ମା ମହାଲକ୍ଷ୍ମୀ ସଦା ସର୍ବଦା ଆମର ସେ ରାଜ ଘରର ଘରେ ସଦା ସର୍ବଦା ବିଦ୍ୟମାନ କରନ୍ତୁ। ପ୍ରବସନ୍ତୁ ଭୁଜଦଣ୍ଡେ ମା ଚଣ୍ଡିକା ବୈଜୟନ୍ତୀ। ହରି ବୋଲ। ଗୋ ମହାମାୟା ଚଣ୍ଡୀ, ତୋର ଅଭୟ ଖଣ୍ଡା ଧର, ଆଉ ଆମର ସେ ରାଜ ଭାଇର ଯଦି ଶତ୍ରୁ ଅଛନ୍, ତାଙ୍କର ଶତ୍ରୁମାନଙ୍କୁ ତୁ ଦମନ କର। ନ ଚଳଚେତ ପାଦ ପଦ୍ମନେ ମୁରାରୀ। ହେ ଜଗତର ନାଥ ଜଗନ୍ନାଥ କୋଠ ଭୋଗା ଚକାଖିଆ। ହେ ନନ୍ଦନନ୍ଦନ ଶ୍ରୀକୃଷ୍ଣ ଯଦୁକୁଳ କମଳ ଦିବାକର ପଟ୍ଟୀୟସୀ ପରାତ୍ପର ପରମେଶ୍ୱର ଜଗଦାଧାର ଜଗଦୀଶ୍ୱର ଜଗନ୍ନାଥ, ତାଙ୍କର ଚଳାପଥରେ କୁସୁମିତ ହେଉ। ଭଗବାନ ତାଙ୍କୁ ବିଦ୍ୟା ବୁଦ୍ଧି ପ୍ରଦାନ କରନ୍ତୁ। ମା ବାଗ୍ଦେବୀ ବୀଣାପାଣି ତାଙ୍କର କଣ୍ଠାଗ୍ରରେ ବିରାଜମାନ କରନ୍ତୁ। ଆହା ଜୟ ଜୟ ନାରାୟଣ। କ୍ଷୀର ସିନ୍ଧୁବାସୀ, ଜୟ ଜୟ।